ହଏ ଗୋ ମାମୁଁ ମୋର, ଗୋ ମାମୁଁ ମୋର। 100 ଫିଟ ବାଲା। ଏମାନେ କେନେ ମତେ ନେଇ ଛାଡ଼ବେ ଯେ? ହେନ୍ତା କେଁ? ହଁ। ହଏ ଗୋ, ମାମୁଁ ଗୋ, ଏମା କେନ୍ତା କରି ଯିମି ରାଧାରପୁର, କେନ୍ତା କରି ଯିମି ରାଧାରପୁର, ହଏ ଗୋ ମାମୁଁ ମୋର, ଗୋ ମାମୁଁ ମୋର। ଲାଗୁଅଛେ ମତେ ବଡ଼ା ଡର, ଲାଗୁଅଛେ ମତେ ବଡ଼ା ଡର, ହଏ ଗୋ ମାମୁଁ ମୋର, ଗୋ ମାମୁଁ ମୋର। ମାମୁଁ ଗୋ, ଆଗୋ ଗୋପେ ଜାନିଛନ୍ ତୁତିକେ ମା, କାଁ ବୋଲି ମୁଇଁ କହେମି ତାକେ ଗୋ, କାଁ ବୋଲି ମୁଇଁ କହେମି ତାକେ। ଗୋପେ ଜାନିଛନ୍ ତୁତିକେ ମା, କାଁ ବୋଲି ମୁଇଁ କହେମି ତାକେ ଗୋ, କାଁ ବୋଲି ମୁଇଁ କହେମି ତାକେ। ଆର୍ ଇଜତ ମହତ ପଲେଇ ଯିବା ମୋର, ଆର୍ ଇଜତ ମହତ ପଲେଇ ଯିବା ମୋର, ହଏ ଗୋ ମାମୁଁ ମୋର, ଗୋ ମାମୁଁ ମୋର। ମାମୁଁ ଗୋ, ଆର୍ ଗୁଟେ କଥା କାଣା ଜାନିଛୁ? କାଁ ହେଇଛେ? କେନ୍ତା ହେଇଛେ? ହଁ, ହଁ। ମାମୁଁ ଗୋ, କାଣା ହେଇଛେ ଜାନିଛୁ? ହଁ। ଆଗୋ ରାଧା ଗୁରି ଅଟେ ତାର ମା, ସିଏ ହେବେ ମୋର ମକର ଗୋ, ସେ ତ ହେବେ ମୋର ମକର। ଆଚ୍ଛା, ଆଚ୍ଛା। ଆଗୋ ରାଧା ଗୁରି ମାଇ ତାର ଗୋ, ସେ ତ ହେବେ ମୋର ମକର ମା, ସେ ତ ହେବେ ମୋର ମକର। ରାଧା ଗୁରି ମାଇ ତାର ଗୋ, ସେ ହେବେ ମୋର ମକର ମା, ସେ ତ ହେବେ ମୋର ମକର। ଉଗ୍ରସେନ କରଇ ବିଚାର, ଆର୍ ଉଗ୍ରସେନ କରଇ ବିଚାର, ହଏ ଗୋ ମାମୁଁ ମୋର, ଗୋ ମାମୁଁ ମୋର। ମାମୁଁ ଗୋ, ଯେନ୍ତା ହେବାର କଥା ହେଇଯାଉ। ହଁ, ହଁ। ଯେହେତୁ ପିଲା ପଠେଇଛନ୍, ଠିକ୍ ଅଛେ। ନାଇଁ ଗଲେ ଦୁଖମନା ହେବେ, ଆର୍ ଗଲେ ବି ଦୁଖମନା ହେବେ। ସେଥିର୍ ଲାଗି ମାମୁଁ, ମତେ ଟିକେ ହେ ଆମ ନଲିଆ ଛକ୍ ତକ୍ ନାଇଁ ଛାଡ଼ବ ଗୋ। ସିଓର, ସିଓର, ସିଓର। ସତେ ନାଇଁ ଛାଡ଼ବ? ହଁ। ମା ହେନ୍ତା ବୋଲସୁ ଆର୍ ଛାଡ଼ି ଦେଇକରି ପଲେଇ ଆସୁ। ଯେନ୍ଟା ହଁ ବୋଲସି ହଁ, ଆର୍ ଯେନ୍ଟା ନାଇଁ ବୋଲେ ବିଲକୁଲ ନାଇଁ। ହେନ୍ତା କେଁ? ହଁ। ଚାଲ୍ ତିନେ ଯିମା। ହଁ। ଯିମା। ହଁ। ଆଗୋ ତହୁଁ ଦୂତିକା ସତ୍ୟରେ ଚଲିଲେ, ଆର୍ ଚନ୍ଦ୍ରସେନାପୁରେ ପ୍ରବେଶ ହେଲେ, ପ୍ରବେଶ ହେଲେ। ଯେ ମକର ଲୋ। ବାବା। କେଭେ ନାଇଁ କି କାଲେ ନାଇଁ ଲୋ ଭାଇ। ହଁ। ଆଜି କେନ୍ତା ଆଜକି ରାତିରେ ପଲେଇ ଆସଲ ବୋଲୁଛେଁ। କେନ୍ତା ପଲେଇ ଆସଲ ବୋଲୁଛ? କାଣା କହେବ ନା ଗୋ? କେନ୍ତା ଢୁଙ୍ଗେ ଆଏ ନା ଜାନିଛ? କାଣା କହେବ ଲୋ ମକର? ଆସୁନ୍, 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 ବାଟେ ଗୁଟେ ନାଇଁ ପଡ଼ିଛେ। ମାରେ, ହେନ୍ କେନ ଚକା ପଲେଇଗଲା। କେନ୍ତା କରି ରସିଆଟେ ଥିଲା ଯେ ହେ ବାଟୁ ନାଇଁ ଆସ ବେଲା। ଫେର୍ ଫିରିକିରି କାଣା ବୋଲସ ସେଟା? କାଣା ବୋଲସ? ସେ ଛକ୍ ବାଟେ ଆଇବ, କାଁ ଛକ୍ ହେଟା? ମହିପୁର ଛକ୍। ହେନକେ ଆନୁ ଯେ ବାଟ ଦେଖା ପାଏନୁ ହୋ, ଆର୍ ବତରେ ବତେ, ବତରେ ବତେ, ବତରେ ବତରେ ତୁମର ଘରକେ ପହଞ୍ଚି ଆଇନୁ। ଚାଲି ଚାଲି ଆସଲ କି ଟ୍ରେନରେ ଆସଲ? ଚାଲି ଚାଲି ଆସଲ କି ଟ୍ରେନରେ ଆଇଲ ବୋ? ହଁ। କାଣା କହେବ, ସେ ଗାଡ଼ି ଥି ଆଇଲୁ। ଗାଡ଼ି ଥି ଆସଲ? ହଁ। ସେଥିର୍ ଲାଗି ବସିକରି ଖାଇ ପିଇ କରି ଆଇଛ ଯେ ମକର ପିଠି ପଡୁଛି, ଦେଖୁଛ କି ନାଇଁ? ହଏ ତ। ଓହୋ, ହଁ। ଯେ ମକର ଲୋ, ହଁ। ସେଥିର୍ ଲାଗି କେନ୍ତା ହେଇଛି ଜାନିଛ? କାଣା ଲୋ? ରେ ସଜନୀ ମୋର ଗେହ୍ଲେଇ ରାନୀ, କାହିଁ ଆସିଛ କହରେ? ନାଇଁ କାଁ ଗୋ ମାମୁଁ, ମତେ ବଡ଼ା ଡର ଲାଗି ଯାଉଛି ଗୋ ପିଲା। କାଣା କେ ଡରୁଛ, କାଣା କେ ଡରୁଛ? କାଣା କେ ଡରୁଛ କହମି? ହଁ। ଆରେ ସଜନୀ ମୋର ଗେହ୍ଲେଇ ରାନୀ, କାହିଁ ଆସିଛ କହରେ? ଆରେ ସଜନୀ ମୋର ଗେହ୍ଲେଇ ରାନୀ, କାହିଁ ଆସିଛ କହରେ? ଆରେ ସଜନୀ ମୋର ଗେହ୍ଲେଇ ରାନୀ, କାହିଁ ଆସିଛ କହରେ? ଆରେ ଅଷାଢ଼ ମାସର କୁଇଲି ରାନୀ କିନ୍ଦ୍ରି ଦଉଛେ ଭାଉରେ, ଭାଉରେ, ଭାଉରେ। ଆରେ ଅଷାଢ଼ ମାସର କୁଇଲି ରାନୀ କିନ୍ଦ୍ରି ଦଉଛେ ଭାଉରେ, ଭାଉରେ, ଭାଉରେ। ଆରେ ସଜନୀ ମୋର ଗେହ୍ଲେଇ ରାନୀ, କାହିଁ ଆସିଛ କହରେ? ଆରେ ସଜନୀ ମୋର ଗେହ୍ଲେଇ ରାନୀ, କାହିଁ ଆସିଛ କହରେ? ଏ ମାମୁଁ ଗୋ, ହେଲେ କେନ୍ତା ହେଇଛେ ଜାନିଛ ଗୋ ପିଲା? କହିଦେମି ତ। ଆର୍ କୋଇଲି ବୋଲୁଛେ ଶୁନ ତ ରାଜା, ଦୂତୀ ଆସିଛେ କୁନୁଆ। ମାମୁଁ ଗୋ, ଦୂତୀ ଆସିଛେ କୁନୁଆ। ଆର୍ ରାଧା ଗୁରିକେ କାଣା କହେବା ଯେ ଇନୁ ଥାଇ କରି ଶୁନମା। ଆର୍ କୋଇଲି ବୋଲୁଛେ ଶୁନ ତ ରାଜା, ଦୂତୀ ଆସିଛେ କୁନୁଆ। ମାମୁଁ ଗୋ, ଦୂତୀ ଆସିଛେ କୁନୁଆ। ଆର୍ ରାଧା ଗୁରିକେ କାଣା କହେବା ଯେ ଇନେ ଥାଇ କରି ଶୁନମା। ଆର୍ କାଣ୍ଡେ ରାଡୁରି ଗୁପତ କଥା ଶୁନଲେ ଲାଗସି ଝାଏଁ ରେ। ଆର୍ କାଣ୍ଡେ ରାଡୁରି ଗୁପତ କଥା ଶୁନଲେ ଲାଗସି ଝାଏଁ ରେ, ଝାଏଁ ରେ, ଝାଏଁ ରେ। ଏ ସଜନୀ ମୋର ଗେହ୍ଲେଇ ରାନୀ, କାହିଁ ଆସିଛ କହରେ? ଏ ସଜନୀ ମୋର ଗେହ୍ଲେଇ ରାନୀ, କାହିଁ ଆସିଛ କହରେ? ହେଲେ ଗୁଟେ କଥା ଗୋ ମାମୁଁ, ମୋର୍ ମକରର ହସି ଦେଖୁଛ କି ନାଇଁ, କେନ୍ତା ଫୁଟି ଯାଉଛେ ଗୁଲାପ ଫୁଲ ଏନ୍ତା। ହେଲେ ଗୁଟେ କଥା, କାଁ କରବ, ବିହା ଚୁରା ହେଲା ଦିନୁ ପାସରି ଦଉଛନ୍ ଆମକେ। ନାଇଁ କାଁ ଗୋ ମାମୁଁ? ହେନ୍ତା ନାଇଁ ଲୋ। କେନ୍ତା ସେ? ଘର ଦୁଆର କଲୁ ନା ଗୋ ମାମୁଁ। ଘର ଦୁଆର କୁଟୁମ ବାଟୁମ କଲୁ। ଆର୍ ତୁମର ସବୁରେ ଭେଟ କରି ପାରମୁ ଗାଁ। ବରଷକ ଥରେ ନୂଆଖାଇ ଭେଟ ଘାଟ ବୋଲିକରି ଗୁଟେ ମକର ଘରକେ ତିହାର ଆନି ଦେଇଛେ ଏଟା। ତିହାର ଆନି ଦେଇଛ? ହଁ। ହେଲେ ମୋର୍ ବି ତ ଘର ସଂସାର ଅଛେ। ହଁ। କି ନାଇଁ ନ କହ ତ? ଯେ ବନେ ବନେ କେଲ? ବନେ ବନେ ହେଲେ ଆର୍ ଗୁଟେ କଥା। କାଟା? ଆର୍ ମୁଲକି ହସା ଝାଲିଆ କୁତା ଚାଲି ମାରୁଛ କେତେ ମକର ଲୋ, ଚାଲି ମାରୁଛ କେତେ। ଆର୍ ବନ୍ଦନା ବସା ସଇଲା ଦିନୁ ପାସରି ଦେଲ ଆମକେ। ଆର୍ ମୁଲକି ହସା ଝାଲିଆ କୁତା ଚାଲି ମାରୁଛ କେତେ ମକର ଲୋ, ଚାଲି ମାରୁଛ କେତେ। ଆର୍ ବନ୍ଦନା ବସା ସଇଲା ଦିନୁ ପାସରି ଦେଲ ଆମକେ। ଆର୍ ବିପିନ ବନେ କଜଲ ଗାରେ ମୋହନି ରଖିଛ କାଏଁ ରେ? ଆର୍ ବିପିନ ବନେ କଜଲ ଗାରେ ମୋହନି ରଖିଛ କାଏଁ ରେ, କାଏଁ ରେ, କାଏଁ ରେ? ଏ ସଜନୀ ମୋର ଗେହ୍ଲେଇ ରାନୀ, କାହିଁ ଆସିଛ କହରେ? ଏ ସଜନୀ ମୋର ଗେହ୍ଲେଇ ରାନୀ, କାହିଁ ଆସିଛ କହରେ? ମକର ଲୋ। କେଡ଼େ କାମ ଥି ଆସଲ ଯେ ମତେ ଖୁଲି ଖୁଲା କରି କୁହ ଭାଇ, ଆର୍ ଗୁପା ଗୁନ୍ଦ୍ରା ନାଇଁ କରନ। ସତେ କେଁ? ମକର ହୋ। ହଁ, ହଁ। ଏ ହେନ୍ତା ହେଲେ ଗାଲି ନି ହେବ ବୋଲେ ଭାଇ, ଗୁଟେ ଅଏନ କଥାଟେ କହେବି ଲୋ। କାଁ ବଏଲ? ଗାଲି ନି ହେବ ବୋଲେ ଗୁଟେ କଥାଟେ କହେମି। ଚଲୋ, ମକର ମାନକୁ କେ ଗାଲି ହେଇଛି ନା କହ ତ? ସତେ ନି ହୋ? ସତେ ନି ହୋ? ମାମୁଁ ଗୋ, କହିଦେମା। ସତେ କହିଦେମା। ମକର ଲୋ। ସତେ କହିଦଉଛେଁ ତାହେଲେ। ଆଗୋ ଦୂତିକା ବଇଲେ ଶୁଣ ଲୋ ସହି, ଆର୍ ଗୁପତ କଥା ଏ କହିବି ମୁଇଁ। ଏ ମା, ଗୁପତ କଥା ବୋଲେ କୁହ ଭାଇ, ମତେ ପୁରା ଡର ଲାଗୁଛି ଲୋ। ଆର୍ ମତେ ପଠେଇଛନ୍ତି ନନ୍ଦ ନନ୍ଦନ। ଓହୋ, ସେ କାହ୍ନୁ କାଇଲୋ। ହଏ, ଆର୍ ମତେ ପଠେଇଛନ୍ତି ନନ୍ଦ ନନ୍ଦନ। ଆର୍ ତୁମର ଠାରେ ତାଙ୍କର ବଲିଛି ମନ, ସେ ତ ପୁରୁଷ। ମତେ ହେନ୍ତା ଭାଇ ଖାଇ, ଭାଇ ଖାଇ ନାଇଁ ବୋଲବୁ। ମତେ ଘଏଁତା ଖାଇ ବୋଲେ ହେଲା। ଇଟାର ଗୁଟେ ବୋଲି ଭାରେ ମାମୁଁ। ନା ଗୋ। ହଁ। ଯେ ସେ ପିଲା କାଁ ବୋଲସ? କାଁ ବୋଲସି? ହଁ। ଭଞ୍ଜା ବସି, ତମେ ନାଇଁ ଜାନି କାଁ? ଭଞ୍ଜା କସ? ଆଗୋ ସେଇ ନନ୍ଦ ସୁତ ସଙ୍ଗେ ବିହରିବ ରଙ୍ଗେ ରାଧିକେ ଲୋ ମକର। ତୋରେ ପୂର୍ବ ଭାଗ୍ୟ ଥିଲା ତୋର ରେ ମକର। ଯେନ୍ ମୋର୍ ଗେଞ୍ଜା ଗେଞ୍ଜା ନି ଦେଇଛୁ କେ? ଯେ ଗେଞ୍ଜା ଗେଞ୍ଜା ନି ଦେଇଛୁ? ଗେଞ୍ଜା ଯଦି ଲେବଡ଼ି ଲୁବଡ଼ା ହେଇଛେ ବେଲେ ଦେଖୁଥା ନା, ମୋର୍ ମୁନୁଷ୍ କେ କହିଦେମି। ମୁଇଁ ଯେ କାଁ କଥା କହେବେ କାକା ବୋଲିକରି କେତେ ଆକୁଲ ବିକୁଲ ହେଇକରି ଶୁନୁଛେଁ। ଭାଇ, କାଇଁ ନାଇଁ ହେଲା କଥା ମାନେ କହି ମରୁଛ ନାଇଁ ବାବା। ହେଟା କେନ୍ ହେଲା କଥା? ହେଟା କେନ୍ ହେଲା କଥା? ନାଇଁ, ଭଲ୍ କଥା ମାନେ କହୁଛନ୍ ଆସିକରି। ହେଟା ତ ଭଲ୍ କଥା ନା। ଯେ କାଁ ବୋଲସ? କାଁ ବୋଲସି? ହଁ। ଏ ମା ରାଧିକା ବଇଲେ ବାଇକି ଖେଲୁ। ଆରେ ପାପ ଚରିତ୍ର କାହୁଁ ଶିଖିଲୁ, କାହୁଁ ଶିଖିଲୁ, ଆରେ କାହୁଁ ଶିଖିଲୁ? ଶ୍ରୀକୃଷ୍ଣ ଅଟନ୍ତି ମାନ୍ୟ ଭଣଜା। ଶ୍ରୀକୃଷ୍ଣ ଅଟନ୍ତି ମାନ୍ୟ ଭଣଜା। ଆଉ ତାଙ୍କ ନାମେ କହୁନ ପାଉଲ ଜାନକ ଆଉ ଏ ବାଣୀ। ହୃଦୟ କମ୍ପନ ହେଉଅଛି ଜାଣ ସଜନୀରେ ମକର। ଏ ମୋର ମନ୍ଦିର ଯାଏ କ୍ଷଣିରେ ମକର। ମା ଗୋ ମୋର ଭଞ୍ଜା, ମୋର ଗୋ ମୋର ଭଞ୍ଜା ହାରି, ମା ଗୋ ଭଞ୍ଜା ପରେ ବସି। କାଁ ହେଲା ଏ ଭର ବେଲେ ହେଲା? ଭଞ୍ଜା ପଥରା ତ ଚଲୁଛେ ନା ଗୋ? ତମର ଆଡ଼େ ଚଲି ଥାଇପାରେ। ଆମର ଆଡ଼େ ଚଲୁଛେ। ହେଥିଲାଗି କଥାରେ କାଣା ଅଛେ ଜାଣିଛୁ? କୁକୁରା ଖାଇବ ଗଞ୍ଜା, ଗଏତା କରବ ଭଞ୍ଜା। କୁକୁରା ଖାଇବ ପୁଇ, ଆର୍ କନିଆ ରଖବ ମାଇ। କେନ୍ ପୁରାଣରେ ପ୍ରମାଣ ଅଛି ଏଟା କହ ତ? କେନ୍ ପୁରାଣ? ତୁମର ଅମରି ପୁରାଣ ନା? ଓ, ଅମରି ପୁରାଣ ବୋଲି ପୁରାଣ ମାନେ ଥିସି କାଁ? ନା। ଛଅ ଗୁନି ପଏତା, ଆର୍ ତୁମର ଭଞ୍ଜାକେ ଖାଏ ବୋଲ ଗଏତା। ନାଇଁ କହନ ବାର ମରି ଯାଉଛୁ ତମେ। ଯେ ଯିବ କି ନାଇଁ କହ ତ? ଯେ ନାଇଁ ଯାଅ କାଏଁ? ନାଇଁ ଯାଉ ଆମେ। ତମେ ଯିବ କି ନାଇଁ କହ ତ? ନାଇଁ ଯାଅ। ନାଇଁ ଯାଅ। ଫେରି ଜନମକର ମିତା ମା ସାତ ଲୋକ ଏନ୍ତା କଥାବାର୍ତ୍ତା ମାନେ ନାଇଁ କହ। ସେ ପିଲା ନାଇଁ ଗଲେ ମରି ଯିବା। ମରି ଯିବା। ତ ଯାଉ ନାଇଁ ଜନ ମରି, ଆମର କାଁ ଯାଉଛି ତାର ନାଇଁ। ମରି ଯିବା ବେ, ମରି ଗଲେ କାଁ ଯାଉଛି? ତୁମର ସରେ ନାଇଁ ଯାଏ? ଆମର ସରେ ଯିବା। ହଁ। ନାଇଁ ଯାଇ। ଏ ଯେନ୍ତା ସେନ୍ତା କରି ମୋର ମୁଇଁ ବୋଲତା ନା ଗୋ। କେନ୍ତା କରି ମରବି? ଜିଭ୍ ଚାବି କରି ମରମି ବଏଲା। ଜିଭ୍ ଚାବି କରି ମରମି ବଏଲା। ଜିଭ୍ ଚାବି କରି ମରବି? ହଁ। ହଁ? ହଏ। ଜିଭ୍ ଚାବି କରି ମଲେ ମକର, ଜିଭ୍ ହାତେ ଲମ୍ବି ପଡ଼ସି। ସତେ କେଁ? ଏ ଉଚକି ହେମି ବୋଲତେ। ହଁ? ଉଚକି ହେମି ବୋଲତେ। ଉଚକି ହେମି ବୋଲତ। ହଁ। ଏ ମା, ହେନ୍ତା କାଁ? ହଁ। ଯେନ୍ତା କରି ମରିଗଲେ ବି ମୁଇଁ ନାଇଁ ଯାଏ, ତମେ ଯିବ କି ନାଇଁ କହ ତ? ଟିକେ ହେଲେ ଲୋଭ ଲାଗତା ଗୋ। ଟିକେ ହେଲେ ଲୋଭ କର ତୁ। ତୁଇ ପରେ ଭଞ୍ଜା ବଲସୁ। ତୁଇ ପରେ ଭଞ୍ଜା ବଲସୁ। ମର ଗୋ, ବୋଲେ ମର ତ ବି ଗଲା। ଘର ସଂସାର ସିଆର ମୁଇଁ କେନ୍ତା କରି ଯିମି କହ ତ? ଚୁପଚାପ। କାଁ କଥା କଥା କହୁଛୁ ରେ? ହଁ। ମା ପର ହୁଏତା ମା ଗୋ। ଯେ ଯିବ କି ନାଇଁ ତମେ କହ ତ? ଏନ୍ତା ଘଣ୍ଟା ଥିଲେ କାଁ ଥି ଲାଗବା ନା? ହେନ୍ତା କାଏଁ? ମନୁଷ୍ୟ ରେ ବାଦାମ ବୁଡୁଟା, କଥଲି ଉଡୁଟା ରଙ୍ଗଟା। ସତେ କାଁ? ଯେ ତମେ ନାଇଁ ଯ ନ? ଆଁ? ନାଇଁ ଯ, ସତେ ନାଇଁ ଯ। ଆର୍ ଫିରି ଯା ରେ ମୋର ନବ ଛଇଲା। ଆରେ ରଙ୍ଗାଧରର କଥା ଶୁଣି ମୋର ମଥା କେନ୍ତା ଲାଗୁଛି? ଆର୍ ରଥ ଚକ ପ୍ରାୟ ମୋର ଘୁରି ଉଠିଲା ରେ। ଫିରି ଯା ରେ ମୋର ନବ ଛଇଲା ରେ, ନବ ଛଇଲା। ନାଇଁ ଯ, ଆଁ? ନାଇଁ ଯ, ଆର୍ ପଟେ ଅଛନ୍ ତାଲ୍। ଇ ଜାଗାକେ ଯଦି ଡାକମି ବଲେ ଇହାଦେ ଦୁଇ ଫଳା ଚିରି ଦେବେ, ଜାନିଛ କି ନାଇଁ? ଆଁ? ଆମର୍ ନନୀ ବି ଅଛନ୍ ତା। ନନୀ ବୋଲେ କେନ୍ ପିଲା କାଲି ଉଧେଇଆ ପଲାଲା ବୋଲୁଥିଲେ ଗୋ। କିଏ କହେଲା ଯେ? ଓ ଆମର ବୀର ରକ୍ତା କକରା ଖୁଲା ପରଦୁଷ୍ଟିଆ ମାଝି ବୁଧିଆ ଜାଣା ହେଲା କଣ କହୁଛନ୍? ଛି! ଏ ମାମୁଁ ନାଇଁ ବିହା ହେବାର ବାବା ହେଇକରି ଅଛେ। ତୁମର ନନୀର କଥା କାଣା କହେବ ଲୋ? କନେ ପିଲା ଘରଟେ ଯାଇଥିଲା ବୋଲ ତ? ହଁ। କାଁ କରବ, ସୁରସୁତର ହେଇଥିଲା ଗୋ। କନେ ପିଲା ଘରଟେ ଦେଇଥିଲୁ। ଖାଇ ଖାଇ ଦେଖ ତ ଭୁସ୍କିଟା ବଏଲା, ଭୁସ୍କାଟା ବଏଲା, ମାରବାଡ଼ିଟା ବଏଲା, ତାର ପଳେଇଛେ, ଦାଁତ ଦୁଇଟା ଖିସକେଇ କରି ବଇଛେ। ହେନ୍ତା କାଁ? ହଁ। ଯେ ସତେ ନାଇଁ ଯ, ଆର୍ ଫିରି ଯା ରେ ମୋର ନବ ଛଇଲା। ଏ ରଙ୍ଗାଧରର କଥାରେ ଶୁଣି ମୋର ମଥା। ରଙ୍ଗାଧରର କଥାରେ ଶୁଣି ମୋର ମଥା। ହେଲେ ମକର ହୋ, ଆର୍ ରଥ ଚକ ପ୍ରାୟ ମୋର ଘୁରି ଉଠିଲା ରେ। ଫିରି ଯା ରେ ମୋର ନବ ଛଇଲା ରେ, ନବ ଛଇଲା। ହେଲେ ମକର ଲୋ, ଆର୍ ଶୁଣି କରି ତୋର ବଚନ, ଛାତି ମୋର ହୁଏ କମ୍ପନ ଲୋ, ଛାତି ମୋର ହୁଏ କମ୍ପନ। ଶୁଣି କରି ତୋର ବଚନ, ଛାତି ମୋର ହୁଏ କମ୍ପନ ଲୋ, ଛାତି ମୋର ହୁଏ କମ୍ପନ। ଶ୍ୟାମ ଏକିରି ସବୁ ଶିଖିଲା। ଭଇ କହି ତମେ ସବୁ ଶିଖେଇଛ। ହେ ପିଲା ନାଇଁ ବୋଲୁଥିଲା। ହେ ପିଲା ବିଲକୁଲ ନାଇଁ ବୋଲୁଥିଲା ନା। ଆମେ ଆରେ ହେମାନେ ସାଙ୍ଗେ ନା, ହେ ପିଲାକେ କେତେ ଜିନିଷ ଦେଇକରି ବସେଇକରି ଶିଖାନୁ, ମାରେ ଭାତ ଦେନୁ, ତୁନ ଦେନୁ, ନୁନ ଦେନୁ, ଆଚାର ଦେନୁ, ଆମ୍ ଠଡ଼କାଟେ ଦେନୁ, ଯେ ଚୋରକୁ ଚୋରକୁ ଚାଟଲା। ଆର୍ ହେ ବରକେ ସବୁ କଥା ଶିଖେଇ ଦେଇ। ତମେ ନ ସବୁ ଶିଖେଇଛ। ଆର୍ ଶ୍ୟାମ ଏକି ରୀତିରେ କାହୁଁ ଶିଖିଲା? ଶ୍ୟାମ ଏକି ରୀତି ମୋର କାହୁଁ ଶିଖିଲା ରେ, ରହି ଯା ରେ ମୋର ନବ ଛଇଲା ରେ, ନବ ଛଇଲା। ଲୋ, ଲୋ। ତମେ ଯେନ୍ ଏନ୍ତା କଥା ମାନେ କହୁଛ ଲୋ ଭାଇ, ମୁଇଁ ତମର ସାଥ ଲୋକ। ତାପରେ କେନ୍ତା ହେଇଛି ଜାନିଛ? ଆଁ? କହିଦେମି। ଆର୍ ପର ପ୍ରୀତି ପ୍ରିୟ ବଖ୍ୟାତ। ପ୍ରାଣେ ଡର ମୋରେ ଲାଗେ ସଂଘାତ ଲୋ, ପ୍ରାଣେ ଡର ମୋରେ ଲାଗେ ସଂଘାତ। ପର ପ୍ରୀତି ପ୍ରିୟ ବଖ୍ୟାତ। ପ୍ରାଣେ ଡର ମୋରେ ଲାଗେ ସଂଘାତ ଲୋ, ପ୍ରାଣେ ଡର ମୋରେ ଲାଗେ ସଂଘାତ। ପ୍ରଜାପତି ଫୁଲର ରସ ଟାଣିଲା। ପ୍ରଜାପତି ଫୁଲର ରସ ଟାଣିଲା। ପ୍ରଜାପତି ଫୁଲର ରସ ଟାଣିଲା ରେ, ଫିରି ଯାରେ ମୋର ଲୋଭ ଛଇଲା ରେ, ଲୋଭ ଛଇଲା। ସେ ପିଲା ତ ଶାନ୍ତି ହେଇଥିଲେ। ଆର୍ କେନ୍ତା କରି ଏନ୍ତା କଥା ମାନେ ଜାନବେ, ତମେ ମତେ କହୁଛ କହ ତ। ଏ ପିଲା ଆର୍ ଛୋଟ୍ ନାଇଁ ନ ନା ଗୋ। ହେ ପିଲା ତ କାଙ୍କଣା କୁକୁଣି ଖାଇଦେଲା ଯେ ମା, ଗ ଗ ଗ ଖା ହେଲାନ। ଗ ଗ ଗ ଗ ଖା ହେଲାନ ନା। ନାଇଁ ଗୋ, ଇମାନେ ତ ରୁଟି ଖାଉଛନ୍, ମୁଠି ହଉଛନ୍। ହଁ। ପିଲା ତ ରୋଜ ଖାଇ। ସତେ ଲୋ ମକର, ସେ ପିଲା ଛୁଟିଆଟେ ହେଇଥିଲେ, ଏନ୍ତା କଥା ମାନେ କେନ୍ତା କରି ଜାନବେ କହ ତ? ନାଇଁ ଲୋ, ଏଇଥର ବଡ଼ ହେଲେ ନା। ବଡ଼ ହେଲେ ନା। ଆର୍ ଚତୁର ସେ ନନ୍ଦ ନନ୍ଦନ। ଚିତ୍ତ ଚୋର ମୋର ବ୍ରଜ ମୋହନ, ଚିତ୍ତ ଚୋର ମୋର ବ୍ରଜ ମୋହନ। ଚତୁର ସେ ନନ୍ଦ ନନ୍ଦନ। ଚିତ୍ତ ଚୋର ମୋର ବ୍ରଜ ମୋହନ, ଚିତ୍ତ ଚୋର ମୋର ବ୍ରଜ ମୋହନ। କହିଲେ କି ହେବାରେ ମୋର ଘରୁ ପଲା। କହିଲେ କି ହେବାରେ ମୋର ଘରୁ ପଲା ରେ, ଫିରି ଯାରେ ମୋର ଲୋଭ ଛଇଲା ରେ, ଲୋଭ ଛଇଲା। ହେଲେ ଗୁଟେ କଥା ଲୋ, ଇ କଥା ମୁଇଁ ନାଇଁ କହେବାର୍, କିଏ କହୁଛନ୍ ଜାନିଛ? ଆଁ? କିଏ କହୁଛନ୍ ଜାନିଛ? ଆର୍ କହେ ଗୀତେ ରସ ରସିକ। କଳା କାହ୍ନୁ ମୋର ବ୍ରଜ ବାଳକ ଲୋ, କଳା କାହ୍ନୁ ମୋର ବ୍ରଜ ବାଳକ। କହେ ଗୀତେ ରସ ରସିକ। କଳା କାହ୍ନୁ ମୋର ବ୍ରଜ ବାଳକ ଲୋ, କଳା କାହ୍ନୁ ମୋର ବ୍ରଜ ବାଳକ। କଳ୍ପନାର ପଞ୍ଚକ ଲେଖିଲା। କଳ୍ପନାର ପଞ୍ଚକ ଲେଖିଲା। କଳ୍ପନାର ପଞ୍ଚକ ଲେଖିଲା ରେ, ଫିରି ଯାରେ ମୋର ଲୋଭ ଛଇଲା ରେ, ଲୋଭ ଛଇଲା। ମକର ଲୋ। କୁହ ବା। କହିଲନ, କହିଲନ ଭାଇ, ମୁଇଁ ଯେ ସିନା ବବା ସେ ଲୋକ୍ ଯେ ସହିଦେମି। ଆମର୍ ନନୀ ଯଦି ହେବେ ବୋଲେ ଏ କଥା ମାନେ ସହିବେ କାଁ କହ ତ? ଟପକିନା ଯାଇ ତାକର୍ ଦାଦାକେ କହିଦେବେ। ଏ, ନାଇଁ କହେବ ଲୋ। ହାଁ? ତମ ନନୀକେ ନାଇଁ କହେବ କିଛି। ହଁ, ହଁ, ହେଥିଲାଗି ଭାଇ ତମେ ବି ଫେରି ଯାଅନ। ସତେ? ହୁଁ। ନା ଗୋ ମାମୁଁ। ବେଲେ ଫିରି ଯିମି? ଫେରି ଯାଅନ। ବେଲେ ସେ ବାବୁ ଘରକେ କହିଦେଲେ ହେବେ କେଁ? ହଁ, ହଁ, ଯଦି ସେ ପିଲା ଯଦି ସତେ କହି ପଠେଇଛନ୍ ବଏଲେ, ସେ ପିଲାକେ କହେବ ଯେ ଇ ଜାଗାକେ ସେମାନେ ନିଜେ ଆସବେ ବଏଲେ ତାପରେ ଆମେ ବିଶ୍ୱାସ କରମୁ। ନା ହେଲେ ବିଶ୍ୱାସ ନାଇଁ ହେଲେ ନାଇଁ ହେଇପାରେ। ଯେ କାଁ ବୋଲି କହେବି ଲୋ? କାଁ ବୋଲି କହେମି? କାଁ ବୋଲି କହେବ? ହଁ। କାଁ ବୋଲି କହେବ ନି ଜାନି। ତୁମେ କାଁ ବୋଲି କହେବି ଯେ ହେଟା କେନ୍ତା ଜାନବ? କାଁ ଥିଲା କି ତମେ ଆଇଥିଲ? ହଏ, ତୁମେ କେନ୍ତା କରି କହି ପଠାବ, ସେନ୍ତା ହିସାବେ କହିଦେମି ବୋଲେ ନର୍ତି ନର୍ତି ଆଇବେ। କାଁ ବୋଲି କହି ପଠାମି? ହଁ। ତମର ମାଇ ନାଇଁ ବୋଇଲେ ଗୋ ବା, ତମେ କେନ୍ତା କରବ, ତମର ବିଚାର ତମେ କର ପରେ ବଲବ। ହେନ୍ତା ବୋଲମି? ହୁଁ। ଦେଖ, ହେନ୍ତା ହେଲେ ମୁଇଁ ଯାଉଛେ। ଯା, ଯା।